ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እት ሳትላይት እብ ናይልሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዓት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። አሰላሙ ዐለይኩም ሐይሳም መተንስየት ክርን ሰእዮብ። ዮም 6 ሰብተምበር ሰነት 2019 ጅምዐት ቱ። ካና ዮም ክርን ሰእዮብ እግል ነንብት አክባር እግል እቅረእ እግልኩም። እት ኤረትርያ እት እዳረት ደያናት ለዐላ ናይ ብሕተ መዳርስ ሕኩመት ሸዕብየት ክም ሳደረተን ምን ኤረትርያ ለትረከበት ሐብሬ ተአፍህም። እብ አሳስለ ለተሀየበ መምሬሕ ወሕኩመት ሸዕብየት ለአፍገረቱ አዋጅ ለመዳርስ ምልክ ሕኩመት ጋብአት ህለየ። ለመዳርስ ክምሰል ትሳደረየ እግል እዳርይን ክም ተሐበረ፣ እሊ ህዬ ናይ ሰነት ድራሰት 2019 ወ2020 ንዙም ምህሮ እግል ለአንብት መዳሊት እተ ገብእ እቱ ለህላ ወቅት ክምቱ ልትአመር። እሊ ናይ ሳደሮት ቀራር ሻምለን ለህላየ መዳርስ፣ እት ከረን ለህሌት መድረሰት ላሳሌ፣ እት አስመረ ለህላየ ጃልየት ወእንደ ማርያም፣ ክምሰሉመ እት ባረንቶ፣ ደቀምሐሬ ወብዕዳት መዳይን ለህላየ መዳርስ ክምተን ተአመረ። ዲብ ሰነት 2017፣ እት መድረሰት አድያ አልእስላምያ ለትረአ ተዐዲ ወሸዐብ ለአርአዩ መቃወማት ሕኩመት ሸዕብየት፣ እት ታሪከ ለኢርኤቱ መቃወማት ሰበት ሳደፈያ፣ ምን ውላድ 8 ሰነት እስክ ወ8 ሰነት ላቱ አግሩዝ፣ ዋልዴን፣ ደረሳ ወሔልፈት ገበይ እንዴ ኢተርፎ ክም ሳጀነት ለልትፈቀድ ቱ። ሕኩመት ሸዕብየት እሊ ሳድሮት መዳርስ ሰልፈ ክም ኢኮን፣ ለዲብ ሐንቴ ካቶሊክ ቤት ክስታን እት ልትመቃርሐ እግል ሸዐብ ከደማት ቀድመ ለዐለየ መራክዝ ዓፍየት እንዴ አትመሳመሰት ክም ሳደረተን ለልትፈቀድ ቱ። ሐይሳም መተንስየትና እግል ለሰዓት እለ ዱሉይ ለዐለ አክባር ዲብ እለ ታምም ሀላ። ምስል ክርን ሰእዮብ ትልህሌኩም ሐይሳም መተንስየትና። ዮም አርበዕ መውዱዕ እንዴ ጸበጥነ ማጽአምኩም ህሌነ። ሰልፍ ለሰምዕወ፣ ሕኩመት ሸዕብየት ዘማቴ መአሰሳት ሸዐብ እስክ ምዶል እት ሐንቴ ለትብል ርእስ ለዳሌት ዘዐት ሰእዮብ ተ። ካልኣይ መውዱዕነ፣ ዓረሮት ንዳል ወመስምሱ እት ሐንቴ ለትብል ርእስ፣ ምን መውቀዕ አድማስ እግል ተርጀመት ህግጊት ለረከብነሁ በርናምጅ ካልኣይ ክፋል። ሳልሳይ መውዱዕነ፣ መአሲ ዓኢላት ሙቅተጥፊን እት ሐንቴ ለትብል ርእስ ለዳላ፣ ምስል አሰይደ መይሙነ ቃዲ መራነት ለገብአት መቃበለት እት በርናምጅ መስኡል ምንቱ ካልኣይ ወናይ ደንጎባ ክፋል። ራብዓይ ወነደጎመ ወዴና፣ ቅሰት ዑመር ወድ ባሻቂር ምን አፈች መዳግመት እት ሐንቴ ለትብል አርእስ ለአዳላ መውዱዕ ካልኣይ ክፋል እት በርናምጅ ሕበርበሮ። መታብዐትኩም ወመሻረከትኩም ዲብ እንሴ እብ ዘዐት ሰእዮብ እግል ነአንብት። ሕኩመት ሸዕብየት ዘማተ መአሰሳት ሸዐብ አስክ ምዶል። ሐቆ ተምሲልየት ውፋቅ ሰላም ዲክታቶር እስያስ አፈወርቂ ወሕኩመት አቶብያ፣ ለእብ ሕበር እግል ሸዐብ ነፌዕ ለቤለው ሸሬሕ ምን አፍገሮት ሐር ለኢቤለው አርበዕ ጳጳስ ካቶሊከይት ከኒሰት ኤረትርያ፣ ሰላም ወመስኩበት ታማት እግል ልግበእ፣ ዕሬ ወዐፎ ምን ዳክል ኤረትርያ እግል ለአንብት ወጅብ፣ እሊ ህዬ ጎማት ሕድ ወዕሬ ለአትሐዘ ሀላ ለልብል ሸሬሕ አፍገረው። ለዕሬ፣ ሰላም ወመስኩበት ኤረትርያ ወሸዐባ ለኢፈቱ ዲክታቶር ሕኩመቱ ለሸሬሕ ሰበት አምጸጸዮም ወፈርሀው፣ ቀደም ሰለስ ወሬሕ እብ ከደማቱ ብዞሕ ልትሐመድ ወክሱሰን እማት ወአጀኒት እርሁይ ለዐላ መአሰሳት ዓፍየት፣ ምነ እምበል መሻቀይ ዓፍየት ሐቴ ጽዋር ለይዐላ እግለን፣ እተ መራክዝ ለዐለያ ደናግል መሳልሒን እንዴ ፈረት ዘምተቱ ክትሐንተ መራቀበተ አቴቱ። ምን ገሌ ገሌ መአሰሳት ሕቁቅ ውላድ ሚን አደም እግልሚ ክእነ ወዴኩም እንዴ ቤላያ ክምሰል ሰአለያ፣ እብ መርሱም ዕልብ 73 ናይ ሰነት 1975 እንገይስ ህሌነ ቤለው እንዴ ኢከጅሎ። ሕኩመት ሸዕብየት መርሱም ቃኑን ወማዳት ደስቱር ናይላ እንዴ ኢልትወለድ ለሸፍዐ ደስቱራ፣ እግል እኪት ወዘማተ ሌጠ ትትነፈዕ እቦም። ሸዕብየት ዘማተ ወእኪት አመት ህሌት ምን ገብእ፣ ክም አዜ መርሱም ዕልብ 73 ሰነት 1975 ትብላ ለህሌት፣ መርሱም ዕልብ ክእነ አው ዲብ ደስቱር እት ማደት ክእነ ትብል ትሰመዕ እት ኢኮን፣ እብ ደስቱር ወመርሱም ክም ኢትትቀየድ ኩሉ ለልአምራ ተ። ለቀደም 24 ሰነት ለፈግረ ለትበሀለ መርሱም፣ እግልሚ አስክ ዮም ኢተሀደገ እቡ? ምን ኩሉ ለተትፈክር ወሕኩመት ሸዕብየት ወቃኑን ዕን ወቅዶ ክምቶም ለለአሰብት፣ ስሩ ምነ ዝሙት ለሀለ መአሰሳት ዓፍየት፣ ሐቆ እሊ ሸዕብየት ተአመስምስ እቡ ለህሌት መርሱም ሩክሰት ለተሀየበ ሰበት ቱ፣ ከእግልሚ ሐቆ እሊ መርሱም እሊ ሩከስ ሀብኩም እንዴ ቤለ ለልሰአል ተሐገለ። እተ ምስተሽፈያት ወሰይደልያት ሕኩመት አነ ለልብል ስራይ ወአላት ዓፍየት እንዴ ተሐገለ፣ ሸዐብ እግል ዕላጅ አስክ ሱዳን ወአቶብያ እንዴ ሳፍር፣ ለዝያድ መአሰሳት ዓፍየት ሕኩመት ከደማት ሀይበ ለዐለየ መአሰሳት እት ሐንቲ ሕኩመት እግል ልእቴቱ ልትበህል እት ህላ፣ ሸዐብ አሳሲ ላቱ ከደማት እጅትማዕየት እንዴ ሐግለ፣ ወጠን እግል ልሕደግ እብ ዓኒ ገብእ ለሀላቱ። አዜ ሕኩመት ሸዕብየት እትለ ሳምን ኩሉ መአሰሳት ተዕሊም እብ ኩሉ ደያናት ወልጃን ሸዐብ ለልትመለክ ኩሉ ሕበር ዘምቱ ህሌት። እብሊ አሳስ፣ መድረሰት ለሳሌ ከረን ወብዕዳት መዳርስ ናይ ካስ እት ሐንቴ ምልክየተ ኡቲቱ ህሌት። እላ ከረ ዘምህረት ዮሐንስ ወብዕዳም ቅያደት ሸዕብየት ክምሰልሁመ፣ ብዝሓም ናጅሓም ውላድ ዐድ ለአፍሬት መድረሰት ለሳሌ ከረን ወብዕድ መዳርስ እበ ለተአሰስፍ ገበይ ምን እዴ ሙዐልሚን ወምደራእ ትነዘዐ። መዳርስ ሕኩመት መዐልሚን እንዴ ሐድገዉ ሰበት ለጅአው ወከደማቱ አርሽ ሽዉጥ እት ህላ፣ እግለ እብ ነቲጀቱ ለልትሐበን መዳርስ ብሕታ ንዝዐት ክማ እት ለዐል ለተሀደጋ፣ ሸዐብ ወክሱሰን ሸባባት ምን ኤረትርያ ሰእየት እንዴ በትከው እግል ልግዐዞ ልትሐበክ ለሀለ አከይ አፍዓል ቱ። መድረሰት ለሳሌ ከረን ምነ ሑዳት እት ኤረትርያ ወክሱሰን እት አቅሊም ዐንሰበ ለህላያ ናጅሓት መዳርስ እት ገብእ፣ እግል መሰል፣ እትለን ለሐልፈየ ሰለስ ሰነት፣ እት እምትሓን ሸሃደት ኩሎም ደረሳሀ እንደ ነጅሐው፣ እት አቅሊም ዐንሰበ አወል ትረተበት። ረዪም እንደ ይንገይስ፣ ናይ ዮም ዓመት እምትሓን ማትሪክ በህለት እምትሓን ሸሃደት ካልአይት ደረጀት ክእነ መስል ዐለ። እሰነት ድራሰት 2018/2019 እት እምትሓን ሸሃደት ለሻረከው 152 ደረሳይ እት ገብኦ፣ 107 ደረሳይ ነቲጀት ዲግሪ፣ 34 ዲብሎም፣ ስስ ሰርቲፊኬት፣ ሰለስ ሰቅጠው ወክልኦት እብ አስፋፍ ፈኒ ምን እምትሓን ትሸጠበው። ከሕኩመት ሸዕብየት ክእነ መስል መዳርስ ናጅሓም ጠለበት ለለአፈሬቱ ልእሉ ትትዐዳዌ ለህሌት። ለምን ዘመን እስትዕማር ዐቂደት ዲን እስላም ወአካዳሚ ለአዳርሰ ለዐለየ መዓህድ እግል አስረቶት፣ ሕኩመት ሸዕብየት ምነ ትነብር እቱ ለዐለት ከደን ዐድ ክምሰል አቴት፣ እብ ሳጀኖት መዐልሚን ወመሻይኽ ክለው ለአንበተቱ አከይ አፍዓላ፣ ሸዐብ እብ ሕበር እንደ ቀንጸ ለጀራይም ሰበት ያትዐገበ፣ ንየተ እንደ ተመት እላ፣ ምን መአሰሳት ሙስሊሚን አስክ መአሰሳት ኮተሊክ፣ ከኒሰት ወተውሀዶ ተዐዴት ከእግሉመ እት ሐንቲ መራቀበተ አቴቱ። እሊ ሸዐብየት እብ ስቱር ተሐብኩ ለዐለት ድድ መሳልሕ ሸዐብ ላቱ አከይ አፍዓላ፣ ዐድ ጸዕዳ እንዴ ወዴቱ፣ ዳላ እት ሐንቴ ሸዐብ ለዐለ መአሰሳት ዴሽ እብ ስልሑ እንዴ ለአከት ዛምተቱ ህሌት። ለዲብ ሰነት 2017 እት መድረሰት አድየ ለትረአ መትዐዳይ ወሳደሮት መምተለካት ሸዐብ፣ ሕኩመት ሸዕብየት እት ኩሉ መምተለካት ሸዐብ እንዴ ዐዴቱ፣ አዜ ምን ሳደሮት መአሰሳት ዓፍየት ኮተሊክ፣ ቤት ክስታን ኤረትርያ፣ እት ሳደሮት መድረሰት ላሳሌ ከረን ወብዕዳት መዳርስ ባጽሐት ህሌት። ሕኩመት ሸዕብየት እግል ሸዐብ ከደማት ሰኒ ለልሀይበ መአሰሳት ክማ ኩሉ ለልአምረ፣ ምን ሕኩመት ገብኦ ኮቴለት እንዴ ትሳድሩ ወዳብኡ ጻንሐት ተ። ክማ መሰለ ክልኦት ለፈራህ ለከራይ እግርዬ እምብትት ህሌት፣ ህስበል ኢትትሃገ ለቤለው፣ ሸዐብ ኤረትርያ እገሩ እንዴ ልትመጨር ረእሱ እግል ኢልትበላዕ ፈርህ ሀላ። እለ ፈርሀት እላ ምን አመረቱ ህዬ፣ ሕኩመት ሸዕብየት ምን ሰነት 1991 እስክ አዜ፣ እግል መደት 28 ሰነት፣ እግል ሸዐብ ኤረትርያ እብ አፍራድ ወመጃሚዕ እንዴ ተሓርጡ በልዑ ለህሌት። እምበል ገበይ ቃኑንየት ሳደሮት መአሰሳት ሸዐብ ህዬ፣ ቅብብ ሸዐብ ክምቱ እሙር ቱ። መርሐበ ብኩም ሓይሳም መተንስያትና። እተ ሐልፈት ሳምን ዓረሮት ንዳል ወመሰምሱ እት ሐንቴ ለትብል አርእስ፣ እብ መናሰበት ዝክረት 58 ሰነት ምን መትአሳስ ንዳል ሸዕብ ኤረትርያ፣ ምን መውቀዕ አድማስ እግል ተርጀመት ህግጊት ለረከብናሁ ፍንቱይ ክቱብ አወላይ ክፋሉ ቅዱማም እግልኩም ዐልነ። ዮም ህዬ ካልኣይ ክፋሉ እግል ልተላሌ እግልኩም ቱ። ምስምሳ ወዐንገላሊሾ። ምን እሊ እንዴ አትሌኮ፣ እት ሐረት መዓረደት ንዙማም ለህለው መዋጥኒን፣ እሊ ኤረትርየ ተትዐዘብ እቡ ለህሌት አከይ አፍዓል፣ ንዳል ወሸዐብ በሪእ እግል ሊደዎ ለከሉቁ አስባብ እንዴ አትሐጨርኮ እግል እሽርሑ ቱ። ልሑዳም እት ስልጠት ለህለው ቶም። እትሊ ወቅት እሊ፣ እሊ ኩሉ ኤረትርያ ተትዐዘብ እቡ ለህሌት አከይ አፍዓል፣ ሰበቡ ለዲብ ስልጠት ለህለው ሑዳም በህለት፣ ለዲክታቶር፣ ሑዳም እት ፈሳድ ለሸመመው ጀነራላት፣ ሑዳም እት መካትብ ለህለው ጌምየት ስያሰት፣ አው ሑዳም እት ተሐት ለህለው ኮሎኔላት ቶም ለልብል ሀገጊት ሞዳት ጋብእ ሀላ። እሊ ህዬ እግል ብዝሓም ምን አፈርሕ ምነ ልብል ፍክር ለትበገሰ እት ገብእ፣ ለሕሉል ሚ እግል ልግበእ ቀድር ወእግል ፈረጎቱ ብዙሕ ተዐብ ኢለአትሐዜ። እሊ ህዬ፣ ውቁላም ሰብ ስልጠት ሐቆ ትከረው፣ መሻክልነ ሐቴ ዓምል እግል ልርሄ ቀድር ምነ ልብል ሀደፍ ለትበገሰ ቱ። እትለ ላኪን፣ ሐቴ ለትረሰዐ ወጋሪት ምን ተህሌ፣ ለዲብ ለዐል ህለው ሰብ ስልጠት ለኢትደርገገው እቡ አስባብ፣ እትሓድ ለትሐባለከ የም ለአለቡ መሻክል ሰበት ሀላቱ። እሊ እትሓድ ለሀላ መሻክል ሰበት ተሐባለከ፣ ለዐል እግል ለአንጽር ለሐዛመ ኢተዐወተ። ሰበት እለ፣ ዝያድ እህትማም እግል ልትሀየቡ ለወጅብ፣ ለአሳስ ጋብእ ሀላ ሕማም ኩለ ወጠን ቱ። እሊ ሕማም ወጠን ዓምም ሰበት ሀላቱ ህዬ፣ ዲብ ኤረትርያ ምልክየት እንዴ ተዐወተት፣ አርደት ጣፍሐት እለ ለህሌት። አዋምር ወስያሰት እብ ፍዕል ለተርጅም፣ እት ሐቲት ደረጀት ለልትረከብ መዋጥን በህለት፣ ለልጀሰስ፣ ለልሐሴ፣ ለልዐዝብ፣ ካድር፣ ዴሽ፣ በዐል ምህነት ተክኖሎጂ፣ ማል ለጃሜዕ፣ ቤለው ለልብል፣ ለለአጣቄ ወብዕዳም ምነ ሑዳም ውቁላም ሰብ ስልጣት እበ ኢትትፈንተ ገበይ፣ መስኡልየት ናይ እሊ ኩሉ ጀራይም እግል ልርፍዖ ክም ወጅቦም እግል ለአምሮ ህሌት እሎም። ለዲብ ተሐት ለህለው እግል ለአጅርዎ ለቀድሮ ምስለ ውቁላም ሰብ ስልጣት ዶል ልትመጣወር ለናይ ተሐትያም መረሑት ቱ። እግልሚ መቅደረቶም ሕድድት ሰበት ገብአት። ላኪን፣ ብዝሓም ሰበት ቶም፣ በክት ምን ረክቦ፣ ኩሉ ለናዮም ዲብ ሕድ እንዴ ጃምዐ፣ ለእሉ ለአጀሩ ጀራይም መጦርለ እት ለዐል ለህለው ሰብ ስልጣት ክም ገብእ ኢለአሸክክኒ። እግል ነአንተብህ ለትወጅብ ጋሪት፣ ለዲብ ለዐል ለህለው ውቁላም ሰብ ስልጠት ቶም ለልብል መፍሁም፣ ዕምር ሕክም ዲክታቶር እግል ሊሪም ዛይደት እዴ ለቦም እት ተሐት ለልትረከቦ መትመመት ጋራት ለህቶም ወደዉ እግል ኢነትሓውኑ መትደጋግ ለአትሐዜ። እሊ እግል ልትፈሀም ህዬ ብዞሕ በሐስ ለለአትሐዝዩ ኢኮን። ዲብ እለ ሓለት፣ ዲብ ካርጅ ለነብሮ ኤረትርዪን ታብዖት ካፍየት ተ። እሎም መዋጥኒን እሎም፣ እግለ ዝማም ሕክም ጻብጥ ለሀለ ንዛም፣ ተእይድ መዕነውየት ሌጠ እንዴ ኢገብእ፣ እማል ሰዳይት ብዝሕት ወዱ እሉ። ለመዳፍዐት ሸዐብ እንዴ ትበሀላ ገብእ ለሀለ ተውዕያት ሌጠ፣ ውቁላም ሰብ ስልጠት እሊ ወድዉ ለህለው ጀራይም እግል ለአጅሩ፣ ምስለ ተሐት ለህለው ከአፎ ክም ልትዓወኖ ምን እንርኤ ካፍየት መሰል ተ። እሎም እት ታመት ሰዳይት ሕኩመት ፍሩራም ለህለው እት ገብኦ፣ እት መቃብሎም ሰበቡ እበ ኢተአመረ። ምስል ምን ባጥራም ክም ህለው ለኢልትአመሮ፣ አዜም ሓርያም ለህለው ክፋል ምን ምጅተመዕ ኤረትርያመ ህለው። ሰበብ ናይ እሊ ኩሉ ለጀራ ወጀረ ለሀለ ጀራይም፣ እት ውቁላም ሰብ ስልጠት ሌጠ ማሰሶቱ፣ ምነ ሕዱድ መፍሁም ለትበገሰ እት ገብእ፣ እሊ ኩሉ እት ኤረትርያ ጃሪ ለሀላ እት ረአስ እስያስ ልትከሬ ወህቱ ሌጣቱ መስኡልየት ለራፌዕ ልትበሀል። ሰብ እሊ መፍሁም እሊ፣ ላኪን ሐቲ ለትረሰዐወ ጋሪት ህሌት። እግል እስያስ ዝያድ ምን ደረጀት ወድ ሚን አደም እግል ልትርኤ ወልትሐሰብ ለአተቅደረት ፍገሪት ናይለ እግል ዐስሮታት ሰኖታት ትትከደም ለዐለት መዓወነት ሙናድሊን ወሸዐብ ተ። እሊ ርዕብ እሊ ህዬ ፍገሪት ሐቲ አምዕል ኢኮን። ምን ኩሉ ለትአኬ ህዬ፣ ሰበብ አሳስያይ መሻክል ለሀላ መፍሁም፣ እብ ሑድ መጣልብ እግል ልርሄ ልትሐዜ። ክእነ ሰበት ገብአቱ ህዬ፣ ለበዝሐው ተናዚም መዓረደት፣ በደል እት አሳስ ቅድየት እህትማም ወዱ፣ ምን ለዐል ለዐል እንዴ ተማቱመ ልትረአው። ገሌሆም፣ እስያስ እትለን ለሐልፈየ 10 ሰነት፣ እግል ገሌ ምን መዓረደት እግል ልትፋሀም ምስሎም ዱሉይ ሀለ እንዴ አተምሰለው፣ ምስሉ እንዴ ትፋሀመው፣ ረአዩ እግል ለአቃዩሩ፣ ሕሉል እግል ለአምጽኦ ለልብል መፍሁም ቦም። ገሌሆም ህዬ፣ እስያስ ክመ አዜ ጀራይም ልትዐለም ለሀላ፣ እዕትዛር እግል ልቀድም ልታከዉ። ገሌሆም ህዬ፣ ለንዛም እበ ወደዩ አከይ አፍዓል አሻይር ትዕስ ለአርኤ ሀላ ለልብል ረአይ ሰበት ቦም፣ ተቅይርለ ንዛም ለትብል ክልመት ምነ ሐር እንዴ ካይዶ ልትረአው። ገሌሆም ህዬ፣ እተ ንዛም ተቅይር አው ተዕዲል ሑድ እግል ልግበእ ቱ ለልሐዙ። እሊ እብ ከአፎ ለልብል ሰኣል ምን ቀርብ እቶም ላኪን፣ በሊስ አለቦም። ገሌሆም ህዬ፣ ዲብ እስያስ መንዕ እግል ልግበእ እንዴ ቤለው፣ እት ነኣይሽ መሻሬዕ ፍሩራም ህለው። እሎም እት ረአስ እስያስ መንዕ እግል ልግበእ ለለሐዙ፣ እብ እስሉብ ጥዉር እግል ልግበእ እት ስልጠት ለህለው እንዴ ትሸነከው፣ ለዲብ ሸዐብ ለህሌት ጸልአት ተሐዬ ለትብል ሰእየት ቦም። ገሌሆም ህዬ እብ ምስምሰ ብዝሔ ለዲብ ሐረት መዓረዳት ለህለው በዲል ለበለው ሙጅሪሚን እት ቃይሮ ልትረአው። ገሌሆም ህዬ እት ቃየሮት ተናዚም ወአስማዩ ሌጣ ፍሩራም ቶም። እሊ እስክ እላ እት መዓረደት ልትርኤ ለሀላ መባዲእ እብ ዓመት ሐቆ ርኢናሁ፣ እት ኤረትርያ ተቅዪር እግል ልምጸእ እተ ገብእ ጅህድ ለገብአ ልግበእ ተእሲር አለቡ። ለዲብ ሐረት መዓረደት ለህለው ህዬ፣ እብለ ሓለት እለ ብዙሕ ሕስር ለቦም ኢመስሎ። ለልአፈጉረ ክርን ህዬ ቃሎታ ምን እዘኖም ምንመ ኢተሐልፍ፣ ህቶም ላኪን ሰኒ ሪሓም እግላቶም። ሓይሳም መተንስየት ክርን ሰእዮብ። ዐረሮት ንዳል ወመሰምሱ እት ሐንቴ ለትብል አርእስ፣ ምን መውቅዕ አድማስ እግል ተርጀመት ህግጊት ለረከብነው ፍንቱይ ክቱብ ካልኣይ ክፋሉ ዲብላ ታምም ሀላ። ሳልሳይ ክፋል ናይ እለ መውዱዕ ተትመጽእ ሳምን እግል ልትቀደም እግልኩም ቱ። ሐያይ በልግና ባሎሪ፣ ኑረት ህሌት ጎየስ ገደማሪ። ሐያይ በልግዬ ባሎሪ፣ እትሃጀ ኩሌ ኮግሬንደል። ሐያይ፣ ሐያይ፣ ሐያይ። እትቀጣመ ዲቤ ክማ ቡለ ሼደኒ፣ ክማ ቡለ ሼደኒ። እንዴ ከንቱ እግሉ ለዕለታኒ፣ ለአሰክበኒ ገብእ ለዮም ላሊ። ሐያይ በልግና ባሎሪ፣ ውለት ህሌት ጎየስ ገደማሪ። ሐያይ በልግዬ ባሎሪ፣ እታጀ ኩሌ ኮግሬተል። ሐያይ፣ ሐያይ፣ ሐያይ። ሕልከ ጣዕመ ዲቤ ክማ ቡለ ሼደሊ፣ ክማ ቡለ ሼደሊ። እዴ ከቶ እግሉ ለደሊ፣ ለሰክበድ ገብእ ለዮም ላሊ። በዲር ክቱብ ምን ረቢ በዐል ነግብ ልትፈቴ፣ ሹክር ለውላበኪ አብ ህሙል አልባብ ትትዐዴ፣ በረከብ አልዕንታትኪ ለክም ዓለም ለፈቴ፣ ሻሙ በቃዕ ምን ሰይፍ ማን ወገለብ ገናቴ። ነባተ ዶል ትትሃጌ ወተምኔኮ ጎሃ ሓጌ ሚት ወለኮ ዐስር ድጌ። እለ በለ በዐል ሎሪ ኢትክጀሊ ውልበይ። አና ዲጋቻይ አና ወሒል ባይ ገበይ ምን ደስ አምሪ ምኝይ ትስተሪ አልባብ ተርኪ ክማ ገሊ ገለ ምደልት። ሐያይ በል እግልነ ባሎሪ፣ ውለት ህሌት ጎየስ ገደመር። ሐያይ በል እግልዬ ባሎሪ፣ እታጀ ኩሌ ኮግሬንደር። ሐያይ፣ ሐያይ፣ ሐያይ። ሕልከ ጣዕመ ዲብዬ ክማ ቡለ ሼደሊ፣ ክማ ቡለ ሼደሊ። ልብዬ ከንዶ እግላ ለደሊ፣ ለሰ ሰክበኒ ገብእ ለዮም ላሊ። ኖሪት መደት ሰሓቃ አንዋር ገብአት ወደሀብ፣ ቢአተኒ ሰፈላል እብ አምዋጃት ቃለብ፣ ልቤን ቀዋ ሰፈሩ እግላ እንዴ ልትከለብ፣ ልትሀናደግ ከም ሽዳድ ለሰረቱ ኢትትዐለብ። ባሎሪ ትትሔበብ ለለትፈተ እላ ርከብ ፋትሌኮ ምን እሰርበበ። እለ በላ ኢትኽጀሊ ውልበሊ ወኢትኽጀሊ ፍቲተ ሐዳሲ ጎንጎነ ትነብር ዲብ ነባሪ ኢትደከሊ ጎኪ ሐላለት ሽፋዬ ስራይ ባስሪ። ዳልየና እበ ማችንጉል እብ ሰብ ልሳሌብ። አብሩኒ ረፍያ ተሻለ ሰብአ እግል እርከብ ወእግል እትሐሰብ። እንደ ውልበሊኒ ወርሕ አፍያታ መሪብ። ወእግል ጠመ ሐዋላ እግል ልግበእ ወሐሊብ ሹክና ያኒ። ዳልየና እበ ማችንጉል እብ ሰብ ልሳሌብ። አብሩኒ ረፍያ ተሻለ ሰብአ እግል እርከብ ወእግል እትሐሰብ። እንደ ውልበሊኒ ወርሕ አፍያታ መሪብ። ወእግል ጠመ ሐዋላ እግል ልግበእ ወሐሊብ ሹክና ያኒ። መስኡል መን ቱ? ሓይሳም መተንስየት ክርን ሰእዮብ። ምን እሊ እትሌነ መአሲ እሰር ሙቅተጠፊን እት ሐንቴ ለትብል አርእስ፣ እት በርናምጅ መስኡል መን ቱ፣ ምስል ወለት ቃዲ መራነት አሰይደ መይሙነ መሐመድ መራነት ለወዴናሀ መቃበለት ካልኣይ ወለደንጎበ ክፋል እግል ንቀድም እግልኩም ቱ። ሓይሳም መተንስያትና፣ ምስል አሰይደ መይሙነ ቃዲ መሐመድ መራነት እንወድያ ለህሌነ መቃበለት እብ ሰበት እቅትጣፍ ዋልዳያ ካልኣይ ክፋል እግል ነአተላሌ ቱ። ፈአሰይደ መይሙነ፣ ዲብ ካርሼሊ አዜ እንዴ ትመጽኦ ሚ ዶል ቱ ለዐላ? ወሰነት ከም ቱ ለዐዱ እስክ ካርሼሊ ወምኑ ምን ቶም ለመጽአ ዐለው? ወላሂ ዲብ ካርሸለ ሐቆ ዐደዉ 93 ዐለ። ምን 93 አስክ 97 ዲብ ካርሸለ ዐለ። ወዝያራት በስ እግሉ እንገይስ ዐልነ። ሐተ መርኢት ከማን ይዐላኒ። ህቱ ምን ኬን ባብ ቤነ ወቤኑ ሳትር ቱ፣ ረቢ ልፈርጁ እንሻላ። ዲብ እድንያ ምን ህላ ወረቢ ልርሐሙ። እዛ ረበና እክታሩ ዐላ ጅዋርሁ ያ ረብል ዓለሚን። ወንሕነ በስ ሓጀት ለእግለ ረከብና፣ ንኢሽ ትግባእ፣ ዐባይ ትግባእ፣ ሕድት ትግባእ፣ ብዝሕት ትግባእ፣ ደሀይ እግል ልግባእ እግሉ ህለው እግል ጀኒቼ እግል ኢበል እንዴ ቤና እንገይስ ውላ ዝያራት እንሰጅል እግሉ ዐልና። እሊ ዲብ ካርሸሊ ቱ። ምን 93 አስክ 97 ዲብ ስጅን ካርሸለ ዐለ። ዲብ ስጅን ካርሸለ እንደ ለአክር መረት 97 አነ ወእምዬ ጌስናሁ፣ ሸሀር 3። ሸሀር 3 አነ ወእምዬ ጌስናሁ ዝያረት ሰጀልና፣ ይአርአውናኒ፣ በስ ረቢ ለከትበየ እግሉ ክምሰል ለበዲርና ዝያረት ሰጀልና እግሉ ጠመናሁ አቅበልና። እሊ ሸሀር 3። ሸሀር 5 አለ የርሐመ እምዬ ትወፌት። ሐቆ እምዬ ትወፌት ከማን ሸሀር 6 አና ወሕቼ እሕላም ትትበሀል ለነአሸት ዲበ አዋልድ አድሕድ ነስአና ሐቆ ሸሀር ምን ወፋት እምዬ ወጌስና። ሐቆ ጌስና ኩሎም አምራም ቶም። ኩሎም አምራም ቶም እኑ እምና ትወፌት። ምን መስኡሎም ዲብ ሓርሶም ኩሎም አምራም ቶም። ሐቆ መጸና አልሙሁም መጸኩም ቤለውና፣ አይወ አቡነ እግል ንርአ ነሐዜ ሌና ቤልናሆም። ከላስ ኦሮት ዐለ ቤሌና፣ አና እግል አርኤክንቱ ጠሪገት ቤሌና። መላኪን ፍላን አርኤና እንዴ ትብላ፣ አና መክተብ እግል ሐብረክንቱ ናይለ መስኡል ናይለ መሳጂን ለለሐርድ ወለቀትል ወለቀብር ወእግል አፍግርመ ለልሐዜ ህቱቱ ለልአፈግር ቤሌና። እሊ መክተብ ናዩ እግል አብጽሐኩም ቱ። መላኪን እንትን ፍላን መርሔነ ወፍላን አብጽሔነ ለአካን ቤልክም ምን ገብእ ክም አነ እግል እትሐረድ ቱ አምረ እንዴ ቤሌና መክሬና። ይእምብልን በስ እንተ ለአካን አብጽሐና በዳመት እንተ ትትሐረድ ንሕነ ንትሐረድ ሐሪድ ምን ህለ ዲበ ቤልናሁ። ወለ አካን በጽሐና ወለ እናስ ምን አብጽሔክን እሊ መክተብዬ እንዴ ቤለ ለዐል ወተሐት ቤለ ዲብና። አልሙህም ረቢ አብጽሔናቱ ክም መጸና መጸና። አዜ ንሕነ ለሓስለት ዲብነ ህሌት ወለጃርየት ዲብነ ህሌት እንተ አምር ህሌከ ቅዌት ይአለብኩምኒ። እምነ ክም ማይተት ህሌት ውድ ከዳን ክም ታርፋም ህሌና። አዜ ንሕነ በስ በል እትል አቡነ ግንአብል ወእል አቡነ ብልዕነ ግንርእዩ ነሐዜ ህሌነ ቤልናሁ። ወረቀቲት ከትበ ወጊሶ እተ ዋርድየት ወአነ ከማን እግል እዝበጥ ዲቡ ቱ ቴሌፎን እንዴ ቤሌነ አስክ ለዋርድየት በልሴነ። ወአልዐሴረት ለዋርድየት ዲቡ አቅበልነ አነ ወሕቼ ወአርአውናቱ። እላተ አክር ረአየትነ ወሐቆሀ ይርኤናሁ። ሐቆሀ ካልእ ሐቆ አቅበልነ እትለ አካን መጸክን ምን ገብእ ቤለውነ። ወእብለ አካነ ሸበብክን ምን ገብእ ለአካን ለአቡክን ለጌሰየ እግለ ግቲጊሳቱ። ድግ ነአትሀፌኩም ቱ ቤለውነ። ወእለ ሐደው ግዲደ ሐቆሀ ይርኤናሁ። ከበሩ ይአለብና፣ ማይት ህላ፣ ሕያይ ህላ፣ እት እድንያ ህላ፣ ላ ከበር ተሐት ወላ ከበር ለዐል አካነቶም ገብአት። ተማም። ዲብለ አዜ፣ እንተ ወሕትኪቱ ሌጠ ጋይሰ ለዐልክን ወሐውኪ ሄኒ፣ እትለ አካን እለ ምክን ግላ መተንስያይ ዋድሐት ግትግበእሉ፣ እንቲ ዐባይለ ቤት እንቲ፣ ፈእንቲ ትገይሰ ዐልኪ ወሕትኪ ተሌኪ ለውላድ ሄኒ። ለውላድ አወል ዲብ መድረሰት ዐለው፣ ወሐር ከማን ኩልነ እግል ኒጊስ ዝሩፍነ ትሰምሕ እግልነ ይዐለትኒ። ሐተ ለናይለ መዋሰላት ምን ከረን አስክ አስመራ እንዴ ደፍዐነ መዋሰላት እግል ንድፈዐ፣ ያአለ ያአለ ምን አየ ነመጽአ፣ ምን አየ እንጀምዐ ዓልመ ረቢቱ። ከፎ እንትዕብ ዐና እግል ናይ መዋሰላት በስ ምን ሳምን አስክ ሳምን ወለ ምን ሸሀር አስክ ሸሀር ናይ መዋሰላት ናይ ጊሰት ወእቅባለት እግል ንደብር ረቢ ለዐልም ዐለ። ምን ናይ ጠማጢመትነ ወምን ናይ በሰለትነ ወምነ ሓጀት ለእግለ እንበልዐ እንዴ ከፈልነ ዐሸን ህቱ አዳምዬ ኢመጽኤኒ ወዐጄ ኢመጽኤኒ እንዴ ቤለ እግል ኢልትሀለክ። ፈሐውዬ ኩልነ ምስል እግል ኒጊስ እንቀድር ይዐለናኒ፣ ለአኑ ለዝሩፍ ሰምሕ እግልነ ይዐለትኒ ወማድየን እንቀድር ይዐልናኒ። ዐሸን ክደ አክተር ሸይ አናቱ እትሐረክ ለዐልኮ። ወአናመ እትሐረክ ዐልኮ እንዴ ብለከ ሐተ ለሕቼ ለንኢሽ እንዴ ትገይስ ምስልዬ ናይ መዋሰላት እደፍዕ እግለ ዐልኮ፣ እንዲብ ሕቅፍዬ እንዴ አገሴኩ አገይስ እበ ዐልኮ። ያአለ አለ ናይ መዋሰላት ናይ ተስክረት ጊሰቼ ወእቅባለቼ ወ50 ነቅፈ እግል አቡዬ ምን እረክብ ወለ 50 ብር ዲብ አዴሁ ግትእተ ዲቡ፣ እንሻለ ኬን ጅወ ዱካን ደካኪን ዋድያም እግሎም ቶም፣ ናይ ሳቡነቶም ግትግበእ እግሎም ወለ ሓጀት እንዴ ሸነሀ ግትግበእ እሉ 50 ርያል እንዴ አገይስመ ማል እክል እሊ ማል እንዴ ረፍዐኮ ወለ አርዛቅ እንዴ ረፍዐኮ ገይሴ ዐልኮኑ። በስ ህሌነ ግኒ በሉ፣ ወእለ ሕነ ህሌነ ወአብሽርከ ግኒ በሉ፣ 50 ነቅፈ እባ ዲብ ጄብዬ ገይስ ዐልኩ፣ ወ50 ነቅፈ እግል መዋሰላቼ አወፍር ዐልኮ እግል ጊሰት ወእግል እቅባለት። የለ፣ አዜ ዶል ዲብ ካርሼሊ ዶል አርአውኩም ቱ፣ አወል መረት ርእያሁ ህሌክን ሐቆ 91 ሐቆ መትጸባጡ አወል መረት ርኤኩም። ያኒ፣ እብ ሓጀት ይሐሳኒ፣ ያኒ፣ አው ሄኒ፣ ያኒ፣ ሚቱ ለሽዑር ለናዩ ከፈ ዐለ? ወለ እንትን ዛቱ እምክን ወፊት ዲብ ህሌት ሽዑርክን ከፈ ዐለ ዶል እሉ ርኤክን? ወላሂ፣ ጠብዐን ሽዑር መረ ሰዕበት ቱ። ኦሮት እንዴ ትርእዩ ከማን ምስል ዐድከ ካምል እንዴ ህሌከ ወሙክተምል እንዴ ህሌከ፣ አዳም እንዴ ነቅስ ምንከ ምን ትርእዩ ብልዐክስ ፈሬሕ። መላኪን ሐቆ ርኤናሁ ንሕነ ዛቱ ለረአየት ለእግል ንርአዩ ተንሐዜ ለዐልነ ንትመኔ ዐልነ፣ በስ ለርኡነ ኢለርኡነ እንዴ ቤነ ንጀርብ ቤነ እንዲኮኒ መረ ሰዕበት ዐለት። ወመረ ጸገም፣ መረ፣ መረ፣ መረ ጸገምነ። ወጠብዐን አነ የምክን ሽወየ ዐበየቲት ዐልኮ እትሐመል፣ በስ ለሕቼ ለንኢሽ አስቀር አልቤት ህታተ ለዐለት ምግል ኢበላቱ፣ ከፎ እግል ኢበላቱ፣ የምክን እምክ ታሌት ምን ልብለ ገሌ ግት ኢበልቱ፣ ከለአቡዬ የምክን ሱከሪ ኦሮት፣ ደቅጥ ኦሮት፣ ገሌ ለአትጋንፍኩ ዲብ ሓለት ገብእ። እሕላም ቤልኩወ፣ እሕላም ሕቼ። ስምዒኒ፣ አዜ አቡዬ እግል አርኡናቱ ቤልኩወ። በስ እምዬ ሞተት እንዴ ቤልኪ፣ አወዕ ክበኪ አቡዬ ክም ርኤኪ ወለ ትትሀለጊ፣ ኖሱ ምን ለትሃጌኪ ኢትርደዲ ዲቡኑ፣ ምን ለትሃጌኪ አነ እግል እርደድ ዲቡቱ። ሐቆሁ ቱ ቤሌነ፣ ከፎ አቴክኑ፣ ከፎ ወደወ እግልክኑ፣ እለ ከፎ ገብአት እግሎም ዮም ቤሌነ። ይበ ወላሂ በስ ረቢ ሰከረ እግልነ፣ እብ ሕበ አትያም ህሌነ፣ እዜመ እግል 10 ደቂቀት እንዴ ቤለ እንዴ ሐብዐ አቴነ ክህለ ለአቴነ። እምኩም ህዬ ታ ህሌት ቤሌነ። እምነ ወላሂ ወለት ሕተ ወልደት ከእግለ ግትሓርስ ጋይሰት ህሌት ቤልናሁ። ወእብለ ዛቱ አዳም ህቱ የምክን ሰር ሳዐት ክምሰል ወትገሴነ ሐቴ ወኢቤሌናነ፣ ወላኪን ዐሻን እግል ኢንአንፈጅር፣ የምክን ሓጀት እግል ኢትሕሰል፣ የምክን እንዴ በኬነ ህቱ እግል ኢልሕሰስ እንዴ ቤነ ኩል 10 ደጋይግ ወፈገርነ ምኑ። ሐቆ እለ ካልአይት ሐቆ አቅበልነ ይህላኒ፣ እትለ አካነት ካሊ ትምጽኦኒ ይህላኒ እንዴ ቤለው ለጠርዘውነ ዲባተ። ተማም። እለ ጠብዓን ለቅሰት ሽወ ምልመት ተ፣ ሐቆ እለ መሓወለት ከፎ ዐለት? መሓወለት ናይኩም እት ካርሼሊ ይሀለ ቤለኩም፣ መሓወለትኩም ከፎ ዐለት? ወላሂ ሐቆ እለ መሓወለትና አካን ለሐደኮሀ ይአለብዬኒ። አስመራ ኩል ስጅን አስክ ስጅን ናይ አንስ ዐላ ዲብ ሐዝ-ሐዝ አስክ ስጅን ናይ አንስ ህለ ቤለውነ። ዐንሰ ወለዐለ የምክን ስጅን አንስመ ስጅን ሰብ ካርያም ለሀለ ዲቡ፣ ጀብሀት ሸዕብየት ሊትወድየ ይአለቡኒ እንዴ ቤልኩ፣ ሐዝ-ሐዝ አይ አካን አይ ስጅን ለህለ ዲብ አስመረ፣ ሐተ አነ ገበይ አምር ይዐልኮኒ። መዓኑ አርድ ኩሉ መዋሰላት ብእቱ፣ ዐሻን ገበይ አምር ይዐልኮ፣ እብ እገርዬ ገይሱ ዐልኮ፣ ኩሉ እሊ። አኑ እግል ወስፍ ይአምርኒ፣ መዋሰላት ምን አያት ልትሰቀሎ እግሉ ስጅን ፍላን ይአምርኒ። በስ እብ ወስፍ እብ እገርዬ እንደ እደነክ፣ እብ እገርዬ እንደ እገይስ፣ አካን ለሐደኩ ሀይ አለቡኒ። አስመረ ስጅን ዲብ አስመረ ለትበሀላ ለሐደኩ ህይ አለቡኒ። ሐቆ ለከማን አስክ ዐዱ ካለ ጌስኮ። ዐዱ ካላመ ይህላኒ ቤለውነ። እግሉ ሓስበቱ ለዐልኮ ወእግሉ ዙቢቱ ለዐልኮ ሓጃት የምክን ዲብ ዐዱ ካላ ጸንሐኒ እንዴ ቤልኮ፣ ግዋሬነ ለዐለ እናስ ሻምበል ሙሰ ልቡሉ እናስ መንሰዓይ፣ ከላስ ሐቆ አቡዬ ኢረከብኮ ምን እለ አካነት ይአቀብልኒ፣ ሻምበል ሙሰ እትለ ህለ ሐቆ ልብሎ ህለው፣ ሻምበል ሙሳመ አካን አቡዬት እንዴ ቤልኮ፣ ለሓስበቱ እግሉ ለዐልኮ ምን ጥሕኒ ምን ገብእ፣ ምን ታንኪ ምን ገብእ፣ ምን ዐሲር ምን ገብእ፣ ምን ሳቡን፣ ምን መላብስ ለገብእ ምን ገብእ፣ እግል አቡዬ ሻምበል ሙሰ ዲበ አቴኮ፣ እንተ ስሜቼ ሰጀልኮ እግል ሻምበል ሙሰ ሀብኩ። ወምን ቅሩብ እግል አቡዬ ሻምበል ሙሰ ከማን መልሀዩት ወጄራኑት ትሰአልኩሁ፣ ወላሂ ማጽአም ምን ገብኦ፣ እብለሀ ወደሌናሆም ወእብለሀ መላኪን እትለ አካን ማጽአምነ ኢኮኒኒ ቤሌነ። ሐቆሁ አቅበልኮ፣ ምን ዐዶ ካላ ዲብ መንደፈራት ከሬኮ፣ መንደፈራመ ስጅን ህለ እንዴ ቤለውነ፣ ወኢረከብናሆም፣ ነፍሰ ልሓል ዲብ መንደፈራመ ክምሰል ልበህሎ ሰብ ኢመጽአውነ ወኢነአምርኒ ቤለውነ። ውብላየ አስክ ከረን አቅበልኮ። ሐቆ ከረን አቅበልኮ ከማን ሐቆ ፈትረት ዲብ እሊ ደንገሎ ስጅን ህለ እንዴ ትበሀላ እንዴ ትመረሕኮ፣ ዲብ እሊ ደንገሎ ጌስኮ። ላላ፣ እሊ ልበሀል አዳም ኢመጽኤናን፣ ክምሰለ ልልበሀል ሰባት ኢመጽአውናን እንዴ ቤለውነ፣ ምን ደንገሎመ እብል አበልሰውነ። ወሐቆሁ አልሐምድልለ እንዴ ቤነ እግል ረቢነ ገሴነ። ወአስክ አዜመ አልሐምድልለ ገበይ ረቢ ነተቅብል ህሌነ፣ ናይ ረቢ ዐባይ ተ። ሚ ክም መጽአና ወሚ ክም እግል ልሕሰል ቱ ኢነአምርኒ፣ ወእሊ ቱ ለጀረ ዲብነ። አሰይደ መይሙነ፣ ጠብዓን፣ ፍዕለን ለቅሰት ሽወ ምእልመት ተ ወአዳም፣ ጠብዓን፣ ኩሉ ሸዕብ ኤረትርያ የምክን ለዓይሻ ለሀላታ፣ ሐቆ አልእስረት ሚ ወዴት? ያኒ፣ ልእስረት፣ ያኒ፣ ለቤት ከፎ ገብአት፣ ናይ ቃዲ መሐመድ መራነት፣ ያኒ፣ አዳም መስለኒ ኩሉ ቆርበት ጌሰ ሐውኪ፣ ፈከፎ ተ ለእስረት ከፎ ህሌት አዜ? ወላሂ አልሐምድልላህ፣ ለእስረት አወል ዐብደረሕማን ሑየ ጠብዓን እብ ድራሰት በድር ፈግረ ምኒነ 94 እብ ድራሰት አስክ መስር ፈግረ ምኒነ ሐቆሁ ሐቆ ወፋት እምዬ ከማን አነ አልሐምድልላህ ረቢ እንደ ሰሀለ እግልዬ አስክ ስዑድየ ፈገርኮ እግል ሐውዬ እግል እሽቀየ ወእግሎም እግል ዓቤ። ወሐቆሁመ አልሐምድልላህ፣ እብ ኦር ኦሮት እንደ እንፈግር፣ ክለ ኦሮት ከገበይ ረክበ፣ እብ ኦር ኦሮት እንደ እንፈግር፣ እብ ኦር ኦሮት እንደ እንፈግር፣ ለአርድ ሐደግናሁ አልሐምድልላህ። ወእትሊ ባጽሓም ህሌነ። አክር ምን ክትበለ ተሐዜ? ወላሂ አክር እግል ኢበለ ለሐዜ፣ አነ እብ ስሜት መሐመድ መራነት ሌጠ እንደ ገብአ ኢኮኒን ለእትሃጌ፣ እብ ስሜት ናይ ኩሎም መሳጂን ዲብ ኤረትርያ ለህለው፣ ምን ቅሮራ አስክ ሺራሮ፣ ምን ሺራሮ አስክ ረአስ ድሜራ፣ ማፊ ኡስራ፣ ኡስረት ይአለቡኒ፣ ሰጂን ሊአለባ፣ ሸሂድ ሊአለባ፣ ሙክተጠፍ ሊአለባ፣ ላጅእ ሊአለባ። እግል ኩሎም ኤሪትርይን እግል ኢበለ ለፈቴ፣ አስብሮ ወአብሽርኩም፣ ወልቃድም አጅመል፣ ወኤሪትርያ ልልኤሪትርይን፣ ወእሊ ሕክም ዛልም እግል ልግዐዝ ቱ። እሊ ሕክም ዛልም እግል ልግዐዝ ቱ። እሊ ሕክም እሊ ኢኮ ሕክም ወያኔመ ገዐዛ። መላኪን ዮም ናይ ወያኔ አትሐመዴነ እሊ ሕክም እሊ። ወአብሽርኩም ሸዐብ ኤሪትርያ፣ አብሽርኩም፣ አልቃድም አጅመል፣ አልቃድም አጅመል። እንሻለ መሳጂንና ረቢ አፍገረዮም ምን ገብእ፣ አለ ይከሕል ዕዩነ ቤሆም። ወማይታም ህለው ምን ገብእ፣ ነሕተስቦም ሹሀዳ ዕንደ ረበና፣ ነሕተስቦም ሹሀዳ ዕንደ ረበና ያ ረብል ዓለሚን። አብሽርክን እማት፣ አብሽርክን ሐዋት፣ አብሽርክን አቦታት፣ እማት ናይ መሳጂን፣ አብሽርክን እብለክን። ወለትክን መይሙነ መሐመድ መራነት። ሽክረን፣ ሰይደ መይሙነ መሐመድ መራነት፣ ሽክረን። ሓይሳም መተንስየት በርናምጅ መስኡል ምን ቱ። መአሲ እሰር ሙቅተጠፊን እት ሐንቴ ለትብል አርእስ፣ ምስል አሰይዳ መይሙነ ቃዲ መሐመድ መራነት ለወዴናሀ መቃበለት ካልኣይ ወናይ ደጎበ ክፋል ዲብ እላ ታምም ሀላ። ወእብሊ እግል ዮም ዱሉይ ለዐላ በርናምጅ መስኡል ምን ቱ እንዴ አትማምና ንሳረሕ ምንኩም። እንታይሞ፣ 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 ብጻይ ቀደመይ ወገነይ ወዲ ሃገረይ ትንጫሕ መሰንገለይ መጋድልተይ ጎደይ መቃልስተይ ቁራስ መማቕልተይ እንታይ ደኣ ሎሚ ተረሓሒቕና ማሕላ ትማልስ ንዝዶ ኔራ ግራትካ ለሚዓ ናተይ ቀቢራ ጅባይ ዓቢራስ ናትካ ሃዲራ። ኣይትእመኖ ሓንጎል ግዜ ጠንባር እዋን ጎኒ ስሱዓት ስሚ ቁኑዓት እናሰሓቐ ጉሩ ዘጽድፍ ጨካን ዝሓቁፍ ዘመን ጸላማት ዘመን ደፋራት ነጺሁ ተጋደለ ጻማይ ከይበለ ጸጥዑሙ ንህዝበይ በለ ዝተንኮለ እናታለለ በታቲኑና ከምቲ ዘየለ ንርስቱ ክብል ደም ዝረሓጸ ከየንቀጸ እናተለቑመጸ ኣይግዳዱ እንዳለቆመጸ ተማያየጸ በየን ከመጸ ላሊላላይ ደቂ ሰባት ተባሊዖም ካብ ሕልና ምስ ዓንገዱ በረድ ክጠብሱሉ ኢሎም መጋርያ ምስ ኣጎዱ ብጻይነት ጠሊሞም ምስ ከብዶም ምስ ዘመዱ ክቡር መንጸፍ ተነፊጎም ብብዕኡ ብዕኡ ዝኸዱ መላእኽቲ ገዲፎም ኣብ ሸይጣን ምስ ሰገዱ ሸማምንቲ ተባሂሎም ካብ ኣፍ ሰብ ዝምንጥሉ ግደፍ ዘጥዑይ ክፈርዱ ክሰምዕዎ እኳ ስንብዱ ፍሉጥ ከም ዝዓበዱ በይኖም ኣብ ስብራ ዘኹድዱ ሓንኳል ግዜ እውን ኣሻርዩ ምስኣቶም ክሳዱ ርጊዱ። ተካል ግዜ ዘመን ጸላማት ዘመን ካሕዳማት ክሳቐ ዝኸረመ ከይሓሾ እናተደግመ ዝጎየየ ከይላህልሀ ኮፍ ዝበለ እናደኸመ ኣፍ ዓያሹ ተኸፊቱ ናይ ለባማት እናተለጉመ ጅባቱ እኩይ መሊኡ ናይ ለዋሃት እናጸመመ ሰብ እኩያት በሊዑ ናይ ቅኑዓት እናጎደመ ጓና ርእሱ ኣቕኒዑ ወደባት ምስ ደነነ መን ሞታ ዘይገረሞ ማይ ምስ ቀደሞ ንግመ ተዓረቕተልናዮ ግዜ እምለይ ኢሉ ፈረመ። እምበር ግዜ ዘመን ጸላማት ዘመን ካሕዳማት ዝተጋደለ ጻማይ ከይበለ ንእስነቱ ዝኸፈለ ትዘውደልደለ ውጥም እንዳለ ኣሸጊሩና ጥልቅል እንዳለ ሓሊፉሉኒ ካሕዳም እዋን ኣልካሒዳ ዘመን ካሕዳማት ሎሚ ገደደ ኣርኪብልና ዘመን ጸላማት ዘመን ደፋራት። ተኸውል። እውይቲ ማናሲ ብጥዕምቲ ማልና ሓድሕድ ክንፋቐር ቁራስ ተማቒልና በረኻ ነይሩ ስድራና ጉድጓድ ነይሩ ቪላና ኩርኳሒ ነይሩ ድራርና ዘይስገር ጸላም ሰጊርና መስዋእቲ ነይሩ ሕርያና ዕላማ ነይሩ ቅድሜና። ሎሚ ርግምቲ ሎሚ ሕስምቲ ፈላሊኽዮም ብጻይ ብጸይቲ ሓደ ክእሰር ሓደ ኣሰረ ዝተጋደለ ዶ ደው ምሰገረ ምድቕቓፍና ባህሊ እንድያ ነይራ መን ደኣ ሎሚ ገበን ቀየራ። ኣንታ ብጻየየ ብጻይ ቀደመየ መባይተየ ሓወይ ንእሽተየ ኣንቲ በሲተየ መጣፍተየ መባይተየ ለይለይ ግጭነየ ኣበይ ኣለዉ ብጾት መሳግርቲ ጸላምና በርሃውሃው ምስ በለ ምርኣዮም ዝሰኣና። እውይ ትማልናሲ ክጥዕም ትማልና ብጾት ክንሳለይ ቁራስ ተማቒልና በረኻ ነይሩ ስድራና ጉድጓድ ነይሩ ቪላና። ሎሚ ሎሚ ግን ናይ ከም ቀደምና ተረሓሒቕና ተፈላሊና ቁራስ ቆሪስና ከም ዘይንበልና መሶብ ምስ መልአ ተፈላሊና ሓደ ክእሰር ሓደ ኣሲሩ ሓደ ክመውቕ ሓደ ቆሪሩ ቤት ኣቦታቶም ከየማእክሉ ደቂ ሰማእታት ስደት ሰፈሩ። ላላላ። መርሐባ ብኩም ሓይሳም መተንስየትና። ቅሰት ወድ ባሸቂር ምን አፈች መዳግመት እት ሐንቴ ለትብል አርእስ ለዳሌት ሐጫር ቅሰት ዕመር ወድ ባሸቂር ምን ሻዕር ወመዳግማይ መርሑም አቡነ ዕመር እብራሂም ወድ ዐርዲ ምን ስካን ማርያ ጸላም ለረከብኩሃ ዮም ካልኣይ ክፋላ እግል እቀድም እግልኩም ቱ፣ መታብዐትኩም እንስኤ። ፈጅር ለሹም እግለ ደገ እንዴ ጀምዐዩ፣ የሀው፣ እሊ እናስ ክእን እት ልብል ሰምዐኩሁ፣ ወእዜ እግል ንቅተሉ ቤለዮም። ለሰብለ ደገ እግል ቀትል ወድ ባሸቂር ጅምዓም እት እንቶም፣ ለእሲት አመረት እቦም ክም ልብሎ ህለው እግል ተአምር፣ ጅናሀ ለአከት እቶም። ከእግለ ጅና ቅርጡጥ ሀበቱ፣ ክእሊ ሰብ ምን ልብሎ ህለው እንዴ ሰምዐከ ምጸኒ ወጊስ ቤላውከ ምን ገብእ ለቅርጡጥከ ከኤ ቴለቱ እግለ ጅና። ለጅና ክም እሙ ቴለቱ ተ ወዳ፣ ወክምሰል ዳገነዉ ለቅርጡጥ ከዐ። ለሰብ ህዬ ጅነ ንኡሽ ቱ ቤለው፣ ወአምሸሸው ምኑ ወዲብ ጎማት ቀትል አተፈቀው። ከምዶል ንቅተሉ ክም ቤለው፣ አዜመ ዲብ ኦሮት ረአይ አተፈቀው። ዶል ለእንሰ ጣልቃታ እግል ንቅተሉ ቤለው። ለጅና ኩሉ ለትበህላ እግል እሙ ዳገመዩ። እባህ ለእሲት ክልኤ ቀርበት ጠረት ወሕሽኩል ምን ደገል መልአት ወሽብሐት ከበት ወከሬት። ምሰ ክምሰል ዔራ እተ ክልኤ ቀርበት ለእለን ጣረት ዐለት፣ ላሊ ህቱ ለሐልብ ወህታ ዲበን በልስ ሜት። መልሀይ፣ ለህግየ ለምነ አትፋኔከ ዐልኮ ዓይረት ህሌት። ለሰብ እግል እቅተሉከ ጋምያም ህለው። አዜ ምነ ሰለስ ለብዔር ስጋዱ ለህቤከ እቱ ሕሳል ክሬ ቴለቱ አስብሕ ክርማች እንዶ ሀረሰቱ። ዎሮት ብዔር ሐሸላ ወሽነ እማሪቡ ልሺነ እግልከ ቴለቱ። ጽዕኔለ ዐሮርያ ለምነ ትትፋነዩ ዐለት፣ ለነፈር ለዐሮርያ ልትጸዐን እት ሒወት ወኮር ኢበጥርኒ። እተ ብዔር ህይወት ሳደደት እሉ፣ ወለ ክልኤ ቀርበት ናይለ ሐሊብ ወለ ሕሽኩል ናይለ ደገል አስረት እቱ እሉ። ለብእሰ ገመል ሐቴ እንቱ ዐለት እሉ ቤለው፣ ወኩሉ ረእሱ እት ራጥኢት ሐቴ በሐቴ ቱ። እግል ራጥኢት ሐቆ ትበገሰ ኢለአፈግር። ለሸፍሐት እተ ዘናብለ ብዒር ለበጠተ። እብ አፍሩስ ምን ለዐሩከ እት ሖጸት ጽበጥ፣ ወእብ እንሰ ምን ለዐሩከ እት ነጌብ። ወለገመል እተ እንቱ ለጋይሰት ጽበጥ እሉ ቴለቱ ወተማም እንዴ ትፋኔቱ አትበገሰቱ። ለብጋሰቱ ክም ረአው፣ እግል ልቅቶሉ ዱሉያም ሰበት ዐለው፣ ብርን አሰሩ ወደው። አሰሩ እንዴ ልስዑ፣ ለገመል ለምኑ ትትፋነዩ ዐለት ናይለ ብእሰ አካን ቅራር እተ ዐረ አቡሀ ፈት ለዘነብለ ብዔር ክም አበለ፣ ለሽቤሕ መልሐጠዩ ከተርፈ ምኑ። ግድም ክም ፈግረ ምኖም ሐቆ ተአከደው፣ ምን እስሜላ ለመሃጅካይትከ? ቤለው። ሰኔት ስመው እለ እንዴ ቤለዮም፣ ለቀርበት ለሐቴ እበ ሐሊበ ለክፈ እሎም ወዐዱ አተ። ወድ ባሻቂር አክል ለለ ፈታይቱ ፈቅደ፣ ምነ ደገለ በጭብጭ ወሰቴ ነብር ዐለ ልብሎ መዳግመት። ምነ ዐድ ክም አቅበለ፣ ለወድለ ሕቱ ለዲብለ ከሉእ ሓድጉ ለዐለ፣ ሓሎ፣ እበ ቀነጽከ ምኒነ፣ እብለ እገይስ ህሌኮ እንዴ ኢትብል፣ እተ ክዋነ ክልኤ ሳምን ወዴኮ፣ እምበል መሳምላይ፣ ወሐኮሀ ገዐስኮ ምኑ። ሚ ፈታይት ተ እለ ለእግለ ልነትፈንቴከ እለ፣ ከፎ ትመስል ወሚ ሕብርተ ቤለዩ። ወድ ባሻቂር ህዬ፣ ሚ ቱ ለሐሊብ ዑፉይ ኢልስተዩ፣ ምን ትሸነህ ስተ ወምን ጸግብ ከዐዩ፣ አፋ ወድ መንጆሪ ከልብ አንገሰዩ፣ ሰብ ወረክበ ወሳበዐዩ፣ አነ ለምስጢሪ ሕልም አስአለዩ፣ ወሕልም ኢልዳብር አፎ ኢሰትረዩ፣ ዓይሮ ወድ ነባይል ዊስ ዊስ ሀረሰዩ፣ ቤለክ ሐላም። ለወለ ህቱ ህዬ፣ ከአስእለኒ ተሓሎ፣ አፎ ሰተርከሀ ምዬ ክም ቤለዩ፣ አዜመ ወድ ባሻቂር፣ እንተ ሕጻን፣ አፎ ዝዕከ ትበዝሐ፣ ሚ ቱ እሊ ኩሉ አካክ ወመክሐዳ? ኢተአትየ ቤተ ወኢተአምሮ ዐዳ፣ ገሮባ ኢትበከረቶ እምበል ሸሙይ ጫካ፣ ወእገራ እምበል ሄራር ሰካ፣ ዓይረ ወድ ነባይል እት አፍ ቤተ አጽብሐ፣ እንዴ ቤላ ክምሰል ሐላ፣ ላመ ወድለ ሕቱ ግድም ለአስእለኒ ተ ይሀላ እንዴ ቤላ፣ ክእነ እት ልብል ሐላ። ቀያሕ ፈረስ ጀዐልተ፣ መቀያሕ ሕብር ሰሀል፣ እት ለኮየ ህሌት ምእሸ ገልገል፣ እት አቅሮድ ጨዐ ህሌት ምእት አቅሮድ ሕመር፣ ሞረ እት አርዋሁ ልትሰበር፣ ወክላል እት ካምበሁ ልትዐገል፣ ዔላ እት መግበረ ትትሐፈር፣ ወሰሙይ እት ንዋቱ ልትሰጠር። እታየ ህሌት ለካልእትከ ወሓሊ ዕመር፣ ምን ሰትረ ምዬ ዕምር አልሕጨር፣ ቤለ ከሐላ ወድላመ ሕቱም። ግድም ዑመር ወድ ባሸቂር ምን እሊ ደገሉ በጭብጭ ወሰተ ዐለ። ለደገል ክምሰል ትከለሰ ምኑ ሐመ ወተዓቀለ ልብሎ። አዳም ክትብ ቤለ ወጀሉጥ ወኩሉ ልእሉ ጀረበው ሐየዮቱ አበ። ወድ ባሸቂር ምን ክትር ተዓቀለ አዳም ባልሰ ዐለ ልትበህል። አያም ዎሮት ለደጋለ ፈታይቱ ዐለት እቱ እንዴ ልግዕዝ፣ እተ ጀፈርለ ዐዶም ሐድራ። ዋልዴን ዲመ እበ ውላዶም ኢኮን ልሻቀሎ፣ ዋልዳይቱ ስትፈት ለፈሪክ ለፈታይቱ ዐለት እቱ ዲቡ እንዴ መጸት፣ ስራይ መዓቅል መትአምረ ሕሻክን፣ ዋልነ ዕቁል ቱ፣ ቴለተን እግል ለአንስ። ለፈታይቱ ህዬ፣ ወልኪ ምን ልቡሉ ክም ቴለተ፣ ወሊ ዕመር ልትበህል፣ ዕመር ጥዑም ክም ቴለተ፣ ገሌታይ ምነ ደገል እንዴ በርበረት፣ እንዴ እብሊ ጊሲ ፈተዩ እግልኪ ምን ገብእ ሐር ኖስኪ ተአቀብሊኒ ቴለተ። ባሸቂር ለደገል ክምሰል ሰታ ትሸበህ ልትበህል። ፈጅር ለፈታይቱ ተከብ እንዴ ትብል መጭ ወዴት እቶም። ክምሰል ረአያ ብጣሩ ገብአ ወትከበታያ ከም ልብል ሀላ። ወለት ሕመድ ወድ መሐሙድ መንሱረየ መርሐባ። ሳሬናከ ቤለውኒ ስራየ አዘ ትረከበ። ኢሳሬነ አናዲ ሐሊብ ምንዲ ተሐለበ፣ ወኢሳሬነ አናዲ ክትብ ምንዲ ትከተበ። ስገ ጉሊ በልዐኮ መረቅ ወለ ጀቀበ፣ ሰሓቅ ገብአ ፍንጌነ፣ ለአፈች ምን ትትቃረበ ቤለ። ሓይሳም መተንስየትነ፣ ቅሰት ዕመር ወድ ባሸቂር ምን አፈች መዳግመት እት ሐንቴ ለትብል አርእስ ለዳሌት ሐጫር ቅሰት ዕመር ወድ ባሸቂር ምን ሻዕር ወመዳግማይ መርሑም አቡነ ዕመር እብራሂም ወድ ዐርዲ ምን ስካን ማርያ ጸላም፣ ካልኣይ ክፋል ዲብ እለ ታምም ሀላ። ሳልሳይ ወነደንጎበ ክፋላ እተ ትመጽእ ሳምን እግል ልትቀደም እግልኩም ቱ። ኬረን ሰእዮብ። ሓይሳም መተንስየትነ ናይ ዮም በርናምጅነ እግል ነአትምም አክባር እግል እድገም እግልኩም። እት ኤረትርያ እት እዳረት ደያናት ለዐለ ናይ ብሕተ መዳርስ ሕኩመት ሸዕብየት ክም ሳደረትም ምን ኤረትርያ ለትረከበት ሐብሬ ተአፍህም። እብ አሳስለ ለተሀየበ መምሬሕ ወሕኩመት ሸዕብየት ለአፍገረቱ አዋጅ ለመዳርስ ምልክ ሕኩመት ጋብአት ህለየ። ለመዳርስ ክምሰል ትሳደረየ እግል እዳርይን ክም ተሐበረ፣ እሊ ህዬ ናይ ሰነት ድራሰት 2019 ወ2020 ንዙም ምህሮ እግል ለአንብት መዳሊት እተ ገብእ እቱ ለህላ ወቅት ክምቱ ልትአመር። እሊ ናይ ሰደሮት ቀራር ሻምለን ለህላየ መዳርስ፣ እት ከረን ለህሌት መድረሰት ለሳሌ፣ እት አስመረ ለህላየ ጃልየት ወእንደ ማርያም፣ ክምሰሉመ እት ባረንቶ፣ ደቀምሐሬ ወብዕዳት መዳይን ለህላየ መዳርስ ክምተን ተአመረ። ዲብ ሰነት 2017፣ እት መድረሰት አድያ ልእስላምያ ለትረአ ተዐዲ ወሸዐብ ለአርአዩ መቃወማት ሕኩመት ሸዕብየት፣ እት ታእሪከ ለኢርኤቱ መቃወማት ሰበት ሳደፈያ፣ ምን ውላድ 8 ሰነት እስክ ወ8 ሰነት ላቱ አግሩዝ፣ ዋልዴን፣ ደረሳ ወሔልፈት ገበይ እንዴ ኢተርፎ ክም ሳጀነት ለልትፈቀድ ቱ። ሕኩመት ሸዕብየት እሊ ሳድሮት መዳርስ ሰልፈ ክም ኢኮን፣ ለዲብ ሐንቴ ኮቶሊክ ቤት ክስታን እት ልትመቃርሐ እግል ሸዐብ ከደማት ቀድመ ለዐለየ መራክዝ ዓፍየት እንዴ አትመሳመሰት ክም ሳደረተን ለልትፈቀድ ቱ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።